ຄລິບວິດີໂອນີ້ກໍໄດ້ເວລາອັນຄວນທີ່ຊິຍ້າຍອອກຈາກອາພາດເມັນນີ້ແລ້ວ. ຫຼັງຈາກທີ່ຢູ່ມານີ້ກໍປະມານເກືອບ 2 ປີ ແລ້ວລວມໆທີ່ເຮົາຢູ່ປະເທດເຢຍລະມັນນີ້ນີ້ກໍປະມານເກືອບ 3 ປີເນາະ. ຊິຍ້າຍອອກນະ ຂ້ອຍກໍໃຈຫາຍຢູ່ເດ້. ບໍ່ວ່າເຮົາໄປຢູ່ໃສກໍຢ່າແຫຼະ ເຮົາຢູ່ແລ້ວເຮົາກໍມີຄວາມຜູກພັນຈັ່ງຊີ້ນະ. ແຕ່ວ່າກໍຈຳເປັນເນາະ ເພາະວ່າກໍຍ້າຍແບບວ່າໄປຕາມສາຍງານຂອງຜູ້ໃຫຍ່ຫັ້ນນະ. ແລ້ວເຂົ້າຂອງອີ່ຫຍັງຕ່າງໆນີ້ ທາງບໍລິສັດເພິ່ນກໍມາແພັກໃຫ້ເຮົາແບບເກັບເອົາໄປຢູ່ເຮືອນເລີຍຫັ້ນລະ. ແຕ່ວ່າບາງຢ່າງນີ້ຂ້ອຍກໍຕຽມໂຕມານີ້ກໍປະມານ 2 ເກືອບ 3 ເດືອນແລ້ວ ຂ້ອຍແພັກຈົນແບບວ່າໃກ້ຊິແລ້ວເບິດແລ້ວຫັ້ນນະ. ເພາະວ່າພໍ່ໃຫຍ່ເນາະ ລາວບໍ່ຢາກໃຫ້ຄົນແບບວ່າໄປແຕະຕ້ອງຂອງຂອງລາວເນາະ ລາວຢາກເຮັດເອງ ຢາກແພັກເອງລະ. ແຕ່ວ່າສຳລັບໂຕຂ້ອຍນະ ຂ້ອຍຢາກໃຫ້ທາງບໍລິສັດວ່າມາແພັກໃຫ້ເລີຍ ເພາະວ່າຫຍັງ ມັນແບບ ມັນງ່າຍ ແລ້ວກໍເພິ່ນກໍແພັກດີກວ່າເຮົາຫັ້ນນະ. ແຕ່ວ່າບາງຢ່າງຂ້ອຍກໍປ່ອຍໃຫ້ເພິ່ນແບບວ່າແພັກໃຫ້ເຮົາຫັ້ນນະ ເພາະວ່າເພິ່ນມີປະສົບການຫຼາຍກວ່າເຮົາເນາະ. ແລ້ວກ່ອນຊິຄືນຫ້ອງຄືນອາພາດເມັນນີ້ ຂ້ອຍກະທຳຄວາມສະອາດໃຫ້ຢ່າງດີເລີຍເດ້ ດູດຝຸ່ນ ເຊັດຂີ້ຝຸ່ນໃຫ້ ແບບວ່າເກັບສີເກັບຮອຍ ບ່ອນໃດທີ່ແບບວ່າເປັນຮອຍແບບຂູດໆຂຽດໆໄປຫັ້ນນະ ຂ້ອຍກະເກັບໃຫ້ຢ່າງດີເລີຍແຫຼະ. ພໍ່ໃຫຍ່ລາວກະຫຼອກເກັບເນາະ ເພາະວ່າກະບໍ່ຢາກໃຫ້ເພິ່ນແບບວ່າຕຳໜິເຮົາຫັ້ນນະ. ເພາະວ່າຫຍັງ ເງິນປະກັນທີ່ຈ່າຍປະກັນໄປກໍປະມານເກືອບ 6,000 ຢູໂຣ. ບາງເທື່ອຢ້ານເຂົາແບບວ່າຕຸກຕິກກັບເຮົາຫັ້ນນະ ເຮົາກໍເລີຍຕ້ອງເຮັດໃຫ້ດີກ່ອນເຮົາແບບວ່າຊິຍ້າຍອອກຫັ້ນລະ. ແຕ່ວ່າໄປຢູ່ໃສກໍຢ່າ ຂ້ອຍຊິອອກຈາກຫ້ອງນີ້ ຂ້ອຍແບບວ່າບໍ່ຖິ້ມຂີ້ໃຫ້ໃຜແບບມາມ້ຽນໃຫ້ເຮົາດອກ ຕ້ອງມ້ຽນແບບວ່າໃຫ້ດີເລີຍຫັ້ນລະ. ແຕ່ວ່າເຮົາກໍຍັງບໍ່ທັນໄດ້ຍ້າຍອອກຈາກເຢຍລະມະນີທັນທີດອກ ກໍຊິພາກັນແບບມາພັກຢູ່ໂຮງແຮມໃນຕົວເມືອງນີ້ກໍປະມານເກືອບ 2 ອາທິດເລີຍ. ທຸກຄົນ ອັນນີ້ກະເປັນຫ້ອງຂອງເຮົາເນາະ ຫ້ອງກະໂອເຄຢູ່ດອກ ກະເປັນຫ້ອງທີ່ແບບວ່າກະໃຫຍ່ກວ້າງຂວາງດີເນາະ ເພາະວ່າພໍ່ໃຫຍ່ລາວກະອັບຂຶ້ນມາແດ່ກະໜ້ອຍໜຶ່ງຫັ້ນນະ ຢູ່ມັນກະຊິໄດ້ແບບວ່າໂລ່ງໆໂປ່ງໆແດ່ເນາະ ກະຢູ່ດົນເນາະ ຕັ້ງ 2 ອາທິດກະໄດ້ທຸກຄົນ. ຂ້ອຍກະ ໂອ້ ກະຄຶດຢູ່ເດ້ ໂອ້ ຈັກຊິຢູ່ຈັ່ງໃດແລ້ວທຸກຄົນ. ຄືໄລຟ໌ສະໄຕລ໌ກະປ່ຽນໄປບັດນີ້ນະ. ຄົນກະຊິວ່າ ໂອ້ ເອมี่ຊິຍ້າຍໄປທາງໃດອີກນໍບາດນີ້ນະ. ກະຊິຍ້າຍໄປອາຟຣິກາທຸກຄົນເອີຍ. ຢູ່ບ່ອນໃດກະຢູ່ບໍ່ເປັນທີ່ເປັນທາງດອກ ຂ້ອຍກັບພໍ່ໃຫຍ່ຍ້າຍໄປເລື້ອຍໆ ໄປແບບນີ້ລະທຸກຄົນ. ຈັ່ງໜຶ່ງນະ ມັນກະດີ ຈັ່ງໜຶ່ງເຮົາໄດ້ຮຽນຮູ້ຫຼາຍໆວັດທະນະທຳ ເຮົາໄດ້ຮຽນຮູ້ແບບວ່າຫຼາຍໆປະເທດຈັ່ງຊີ້ນະ. ກະຫາປະສົບການແບບໃໝ່ໆໄປເລື້ອຍໆເນາະ. ຢູ່ບ່ອນໃດກະຢ່າ ມັນກະມີແບບບ່ອນທີ່ດີ ຫຼືວ່າບ່ອນທີ່ບໍ່ດີຈັ່ງຊີ້ນະ. ເຮົາກະໄດ້ຮຽນຮູ້ໄປເນາະ. ເກັບເຂົ້າເກັບຂອງເສັດແລ້ວ ບັດນີ້ກໍພາກັນມາຫາເລາະຢູ່ໃນເມືອງ. ບັດນີ້ກໍຊິເປັນສາວໃນເມືອງແລ້ວທຸກຄົນເອີຍ ນັ່ງດົງນັ່ງດື່ມໄປຫັ້ນລະ. ໂອ້ຍ ຂ້ອຍກໍຊ່ວງຫຼັງໆທີ່ຜ່ານມານີ້ນອນພັກຜ່ອນແບບບໍ່ຄ່ອຍເຕັມທີ່ປານໃດ ຄຶດຫຼາຍຢ່າງຫັ້ນລະທຸກຄົນ. ກ່ອນເຮົາຊິຍ້າຍອອກເນາະ ມັນກໍແບບຫຼາຍອັນຫຼາຍຢ່າງທີ່ເຮົາຕ້ອງໄດ້ຕຽມໂຕຈັ່ງຊີ້ນະ. ພູມແພ້ກໍຂຶ້ນ ຂ້ອຍຫັ້ນນະ ເບິ່ງຕາຕຸບຕາປູຢູ່ ແພ້ຂີ້ຝຸ່ນໄປນຳແດ່. ໂອ້ຍ ອາຍຸຫຼາຍຂຶ້ນແລ້ວມີແຕ່ເປັນພູມແພ້ທຸກຄົນ. ແຕ່ກີ້ກໍບໍ່ເຄີຍເປັນເດ້ ຫາກໍມາເປັນຊ່ວງອາຍຸແບບວ່າ 40 ນີ້ລະ. ມື້ນີ້ກໍພາກັນມາກິນເປັນອາຫານອີຕາລີ ອາຫານຂອງເຮົາມື້ນີ້ກໍຊິກິນໄປປະມານນີ້ລະທຸກຄົນເອີຍ.